ହେଜ କୁମାର ଦାଦା, ଆପଣ କେ ସବେ ଜାନିଛନ୍ ଯେ ହେଜ କୁମାର ବ୍ଲଗ ବୋଲି। ଆପଣଙ୍କର ଅରିଜିନାଲ ନା କାଣା ଯେ, ସେଟା ଟିକେ ଦର୍ଶକ ମାନକେ କହିଦେବେ। ତ ସେ ସୋସିଆଲ ମିଡିଆରେ ଇନଷ୍ଟା ହଉ, ୟୁଟ୍ୟୁବ ହଉ, ସେ ମାଧ୍ୟମରେ କିଛି ରୋଜଗାର ହେଇପାରୁଛି କି ଦାଦା? ତ ଆପଣ ଆଉ ଗୋଟେ ପ୍ରଶ୍ନ ଯେ ଆପଣଙ୍କର ଜିଏଫ, ଗାର୍ଲଫ୍ରେଣ୍ଡ ଯେନ୍ଟା କହୁଛୁ, ସେଟା ଅଛେ କି? ଯେ ମୁଇଁ ଶୁନବାକେ ପାଇଛେ ଯେ ଦାଦା ତାଙ୍କର ମାମୁ ଟୁକିଲ ସାଙ୍ଗେ ଯେ ରିଲ୍ସ ବନେଇଥିଲେ, ସେମାନେ କି ବାହା ହେବେ, ଏନ୍ତା ସେନ୍ତା ଚର୍ଚ୍ଚା ଚାଲିছে। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଉପସ୍ଥାପକ ନିତେଶ ଜଗତ ସ୍ୱାଗତ କରୁଛେ ମାଟିର ପ୍ରତିଭା ଇ ଫ୍ରେଶ ଅଧ୍ୟାୟରେ। ଇନଷ୍ଟା, ୟୁଟ୍ୟୁବ ମାଧ୍ୟମରେ ଲୋକମାନକେ ମନୋରଞ୍ଜନ କରୁଥିବା ପ୍ରତିଭାବାନ କଳାକାର ମାନକେ ଆମର ଇ ଚ୍ୟାନେଲ ମାଧ୍ୟମରେ ଆପଣ ମାନଙ୍କର ଆଗରେ ଦେଖାବାର ଆମର ଗୋଟେ ଛୋଟିଆ ପ୍ରୟାସ। ଆଜି ଆମର ସାଙ୍ଗେ ଅଛନ୍ ଜଣେ ଏନ୍ତା ପ୍ରତିଭା ଯେ ଇନଷ୍ଟା ଆଉ ୟୁଟ୍ୟୁବ ରେ ଛାଇ ଯାଇଛନ୍ ଏବଂ ଆପଣ ମାନଙ୍କୁ ସବୁବେଳେ ଭିଡିଓ ଦେଇକରି ଅପଡେଟ କରବା ସହିତ ଆପଣ ମାନଙ୍କୁ ମନୋରଞ୍ଜନ ଯୋଗାଉଛନ୍। ଏନ୍ତା ଜଣେ ପ୍ରତିଭାର ଅଧିକାରୀ ହେଜ କୁମାର ଦାଦା ଆଜି ଆମର ସାଙ୍ଗେ ଅଛନ୍। ନମସ୍କାର। ନମସ୍କାର ଦା। ଆଉ କେନ୍ତା, ଭଲ ଅଛ? ଭଲ ଦା। ଆପଣଙ୍କର ପରିଚୟ ଟିକେ ଆମର ମାଟିର ପ୍ରତିଭାରେ ଦେଖୁଥିବା ଦର୍ଶକ ମାନଙ୍କୁ ଟିକେ ଦେଇଦିଅ। ହଁ, ଠିକ ଅଛି। ଜୁହାର, ଜୟ ମା ସମଲେଇ। ଆଉ କେନ୍ତା ତ ସମସ୍ତେ, ଆଶା କରୁଛି ସମସ୍ତେ ଭଲ ଥିବ। ମୁଇଁ ବି ଆପଣମାନଙ୍କ ସପୋର୍ଟ ଆଉ ପ୍ୟାରୁ ଭଲ ଅଛେ। ତ ଦାଦା ମାନେ ଆଜି ଆସିଲେ, କେନ୍ ଆସିଛ ଦାଦା? ଆମେ ଭୋଜପୁର। ଭୋଜପୁର ଆସିଛନ୍ ମୋର ଇଣ୍ଟରଭ୍ୟୁ ଗୋଟେ ନେବା ଲାଗି। ତ ବହୁତ ଭଲ ଲାଗଲା ଦାଦା ମୋ ସାଙ୍ଗେ ମିଳିକିନା। ତମେ କେନ୍ତା ଲାଗଲା? ବହୁତ ଖୁସି ଦା, ଆମେ ତ ବହୁତ ଖୁସି ଅଛୁ କାହିଁକି ଆମେ ଫାଷ୍ଟ ରୁ କଲ୍ କଲା, କଣ୍ଟାକ୍ଟ କଲା କି ଆପଣ ହଁ କହିକରି ଆପଣ ଆସିଛନ୍ ଇନକେ ଆଉ ଇଣ୍ଟରଭ୍ୟୁ ଦଉଛନ୍। ବହୁତ ସୁନ୍ଦର। ଆପଣଙ୍କର ସଂଘର୍ଷମୟ ଜୀବନ ଉପରେ ଆମେ କିଛି ଜାଣମା। ତେଣୁକରି ଆପଣଙ୍କୁ ମୁଇଁ ପହଲା ପଚରାବି, ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଦାଦା? ଆମର ଘର ପରିବାର ବୋଲେ ମୋର ବାପା, ମୋର ବଡ ଭାଇ, ମୋର ଭାଉଜ, ଚାର ଲୋକ ଅଛନ୍ତି ଦାଦା। ହଁ, ଚାର ଲୋକ ଆଜ୍ଞା। ଯେ ଆପଣ ଘର ପରିବାର କେତେ ସପୋର୍ଟ କରସନ୍ ଇ ଦିଗରେ, ୟୁଟ୍ୟୁବ, ଇନଷ୍ଟା ଦିଗରେ? ସପୋର୍ଟ ତ ହେତେ ନି କରୁଛେ। ଏବେ ଟିକେ ଟିକେ ଲୋକ ଟିକେ ଚିହ୍ନା ଜାନା ହେଲା, ଏବେ ଟିକେ ଟିକେ ଲୋକ ସପୋର୍ଟ କରୁଛନ୍ ଫ୍ୟାମିଲି। ଟିକେ ଆଗଲି ତ ଏତେ ସପୋର୍ଟ ନି କରୁ। ତ ଦର୍ଶକ ବନ୍ଧୁ, ହେଜ କୁମାର ଦାଦା କେ ବି ଆରମ୍ଭରୁ ଛୋଟ ଯେତେବେଳେ ୟୁଟ୍ୟୁବର ଥିଲେ, ସେତିକି ବେଳରୁ ତାଙ୍କ ଘର ପରିବାର ସପୋର୍ଟ ନେଇ କରୁଥିଲେ, କିନ୍ତୁ ବର୍ତ୍ତମାନ ଜଣେ ଚିହ୍ନା ପରିଚୟ ଚେହେରା ହେଲା ପରେ ତାଙ୍କ ଘରରୁ ସପୋର୍ଟ କରୁଛନ୍। ବହୁତ ସୁନ୍ଦର କଥା ଦାଦା। ତ ଆପଣ ଦୈନନ୍ଦିନ ଜୀବନରେ ଆଉ କେନ୍ କେନ୍ କାମ କରୁଛନ୍, ସେଟା ଟିକେ କହିଦେବେ। କାମ ତ ନାଇଁ ହୁଏ, ମୋର ପଢାପଢି ଚାଲିଛି, କଲେଜ ପଢୁଛି ମୁଇଁ, college 3 life ଚାଲିଛି ଏଇ ବର୍ଷ। ବହୁତ ସୁନ୍ଦର କଥା ଦାଦା, ପଢାପଢି କି ବି ଧ୍ୟାନ ଦେବାର କଥା। ତ ହେଜ କୁମାର ଦାଦା, ଆପଣ କେ ସବେ ଜାନିଛନ୍ ଯେ ହେଜ କୁମାର ବ୍ଲଗ ବୋଲି। ଆପଣଙ୍କର ଅରିଜିନାଲ ନା କାଣା ଯେ, ସେଟା ଟିକେ ଦର୍ଶକ ମାନଙ୍କୁ କହିଦେବେ। ଦର୍ଶକ ବନ୍ଧୁ, ମୋର ଅରିଜିନାଲ ନେମ୍ ହଉଛି ହିତେଶ କୁମାର ହରିଣା। ତ ଆପଣ କେନ୍ ଜାଗାରୁ ବିଲଙ୍ଗ କରସନ୍, ଆପଣଙ୍କର ଡିଷ୍ଟ୍ରିକ୍ଟ କେନ୍ଟା, ବ୍ଲକ କେନ୍ଟା, ଆପଣଙ୍କର ଗାଁ କେନ୍ଟା, ସେଟା ଟିକେ କହିଦିଅ। ସିଓର। ମୋର ଡିଷ୍ଟ୍ରିକ୍ଟ ହେଲା ନବରଙ୍ଗପୁର, ବ୍ଲକ ହେଲା ଚନ୍ଦାହାଣ୍ଡି, ମୋର ଭିଲେଜ ହେଲା ଚମରାପଡା। ଆଉ ଆପଣ କେନ୍ ଜାଗାରୁ ପ୍ରଥମ ଶିକ୍ଷା ଆରମ୍ଭ କଲେ, ପ୍ରାଇମେରୀ ସ୍କୁଲ, ତାପରେ ହାଇ ସ୍କୁଲ ଗଲେ, ତାପରେ ଏବେ କାଣା କରୁଛନ୍, କେନ୍ କେତେ କ୍ଲାସରେ ପଢୁଛନ୍, ସେଟା ଟିକେ ଦର୍ଶକ ମାନେ କହିଦେବେ। ଯେ ତ ମୋର ପହଲା ତ ଆମର ପଡା ସାହିରେ 1ରୁ 5 ତକ ପଢଲି। ତାରପରେ ଆମର ବସ୍ତିକେ ଆସିଲି ସ୍କୁଲରେ, ସେଠୁ 1ରୁ 10 ତକ, ମେଟ୍ରିକ ତକ ପଢଲି। ଯାହା ହଉ, ଭଲ କଥା। ତାପରେ ଏବେ ଆଉ କାଣା ପଢୁଛ କି ନାଇଁ ପଢବା? ଏବେ ଚାଲିছে 3। +3 ଚାଲିছে। ଯାହା ହଉ, +3 ଗୋଟେ ଭଲ ପଢୁଛ ପଢାପଢି। ଆଉ ଇ ଯେନ୍ ଇନଷ୍ଟା, ୟୁଟ୍ୟୁବ ଦିଗରେ ଇ ଦୁଇଟା କମ୍ପେୟାର କରି କରି ଯେନ୍ ଟାଇମ ଦେଇ ପାରୁଛ, ସେଟା କେନ୍ତା ହିସାବରେ ମ୍ୟାନେଜ କରୁଛ, ସେଟା କହିଦିଅ। ସେମିତି ହେସି ନାଇଁ ମ୍ୟାନେଜ ଆଉ ଚାଲିଛି। ତ ଏନ୍ତା ହେଇଥିବା କି କେବେ ଯେ ଆପଣଙ୍କର ପରୀକ୍ଷା ଥିବା, ଆପଣଙ୍କର କଣ୍ଟେଣ୍ଟ, ଭଲ କଣ୍ଟେଣ୍ଟ ବନାବି ଭାବୁଥିବେ, ଏନ୍ତା କିଛି ହେଇଛେ ଯେ ଆପଣଙ୍କର ପରୀକ୍ଷା ଥିବା ଆଉ ଭଲ କଣ୍ଟେଣ୍ଟ ନେଇ ଦେଇ ପାରୁଥିବେ କି ଭଲ କଣ୍ଟେଣ୍ଟ ଦେବା ଆଶାରେ ପରୀକ୍ଷା ଆଟେଣ୍ଡ କରି ନେଇ ପାରୁଥିବେ, ଏନ୍ତା କିଛି ହେଇଛି? ହେଇଛି ମୋର ଲାଇଫରେ। ଆକ୍ଚୁଆଲି ମୋର କଣ୍ଟେଣ୍ଟରେ ବେଶୀ ମୁଁ ଟାଇମ ଦଉଛେ, ଇନଷ୍ଟା, ୟୁଟ୍ୟୁବରେ ବେଶୀ ଟାଇମ ଦଉଛେ, ପଢାପଢି ବି ଧ୍ୟାନ ନାଇଁ ଦେବାର। ବ୍ୟାକ୍ ମୋର +3 ବି ତ ବ୍ୟାକ୍ ଲାଗୁଛି ବେଶୀ। ନିଆରା କଥା ଦାଦା, ସବୁ ୟୁଟ୍ୟୁବର ଗୋଟେ ଗୋଟେ ଡ୍ରିମ୍ କି ସେଟା ଫୋକସ କରୁଛି ଆଉ। ଠିକ ଅଛି ଦାଦା, ଠିକ ଅଛି। ତ ଦାଦା, ଆପଣ କି ପ୍ରଥମରୁ ତ ସକ୍ସେସ ନେଇ ହେଇପାରି, ତ ଆପଣ କେନ୍ ଭିଡିଓଟା ଗ୍ରୋ କଲା ସୋସିଆଲ ମିଡିଆରେ, ଆପଣ କେନ୍ ଭିଡିଓଟା ଲୋକମାନଙ୍କ ପାଖେ ପହଞ୍ଚେଇଥିଲା, ସେଟା ଟିକେ ଆମ ଦର୍ଶକ ମାନେ ଟିକେ କହିବେ। ସୋସିଆଲ ମିଡ଼ିଆରେ ଆକ୍ଚୁଆଲି ତ ମୁଇଁ 2023 ରୁ ଷ୍ଟାର୍ଟ କରିଥିଲି। ପହଲା ପହଲା ମୁଇଁ ୟୁଟ୍ୟୁବରେ ବନାଉଛି, ଫୁଲ ବାଲା ବନାଉଛି, ଫୁଲ ବାଲା ବନାଉଛି। 2023 ରୁ ଷ୍ଟାର୍ଟ କରିଥିଲି, ଗୋଟେ ବର୍ଷ ହେଲା। 2024ରେ ଗୋଟେ ସୁମିତ ଦାଗରକେ ଯାଇଥିଲି, ଯେନ୍ତା କି ଆମର ବିଡ଼ି ବୁଲେ ନେଇଥିଲି, ବିଡ଼ି ଆମର ଆସିଥିଲା, ଦୋକାନ ଦୋକାନ ମୁଇଁ ନେଇ ଦଉଥିଲି। ତାଙ୍କର ଗାଁଠି ବି ଯାଇଥିଲି। ତ ସେ ତାଙ୍କର ଗାଁ ଗଲି, ସେମାନେ ଥିଲା ଘରେ, ତ ତାଙ୍କ ସାଙ୍ଗେ ଟିକେ କଥାବାର୍ତ୍ତା ହେଲି। ସେ ଭିଡିଓ ଆମର ଭାଇରାଲ ଟିକେ ହେଇଥିଲା। ସେ ଭିଡିଓରୁ ଟିକେ ଲୋକ ଟିକେ viral ହେଇଥିଲା। ଜାମ୍ ହୁଏ। ଆଉ ଦର୍ଶକ ବନ୍ଧୁ, ସ୍ମିତ ଦାଦା ଘରକୁ ଯାଇଥିଲେ ଆଉ ତାଙ୍କର ସେଦିନରୁ ସେ ଭିଡିଓ ଟା ଭାଇରାଲ ହେଇଥିଲା ଆଉ ଆପଣ ମାନେ ହେଜ କୁମାର ଦାଦା କି ହେଜ କୁମାର ବ୍ଲଗର ଭାବରେ ଜାଣିପାରିଛନ୍ ଏବଂ ଗୋଟେ ଭଲ ନାଁ ଅର୍ଜନ କରିପାରିଛନ୍। ତ ଆଉ ଗୋଟେ ପ୍ରଶ୍ନ ପଚାରମି ଯେ ଆପଣଙ୍କର ଜୀବନରେ ବର୍ତ୍ତମାନ ଯେନ୍ ଯୌବନ ଅବସ୍ଥାରେ ଅଛନ୍, ସବୁ ପିଲାର କଥା ମୁଇଁ କହିବି ଯେ ବର୍ତ୍ତମାନ ଗୋଟେ ପିଲାମାନେ ଗୋଟେ 9। ଅନ୍ୟ ପ୍ରକାର କଥା ଝିଅ ମାନଙ୍କର ପଶି ଏନ୍ତା ସିଷ୍ଟମ ନେଇ ହିଁ କରି ଆପଣ କେନ୍ତା କରି ୟୁଟ୍ୟୁବ ଦିକି ଆସିଲେ ଆଉ କାହା ପ୍ରେରଣା ନେ ଆସିଥିଲେ ଆଉ କେନ୍ ୟୁଟ୍ୟୁବର କେ ଆପଣ ଦେଖି କରି ଆପଣଙ୍କର ପ୍ରେରଣା ପାଇଛନ୍ କିମ୍ବା ଗୁରୁ ବୋଲି ମାନି ନେଇଛନ୍, ସେ କଥା ଟିକେ କହିବେ। ଗୁରୁ ବୋଲେ ନାଇଁ ମାନଲା ନା, ମୁଇଁ ଯେତେ ବି ଦେଖୁଥିଲି ନା ବ୍ଲଗର ମାନେ, ସେମାନେ ମୁଇଁ ବି ଗୋଟେ ଡ୍ରିମ୍ ଥିଲା କି ମୁଇଁ କେବେ ସୋସିଆଲ ମିଡ଼ିଆ ନା ଭିଡ଼ିଓ ବନାବି, ବ୍ଲଗର ଗୋଟେ ହେଇପାରେ ବୋଲି ନା ସେଠି ଷ୍ଟାର୍ଟ କରିଥିଲି ଆଉ। ଠିକ ଅଛି ଦର୍ଶକ ବନ୍ଧୁ, ବହୁତ ସୁନ୍ଦର ଇ ପ୍ରଶ୍ନର ଉତ୍ତରଟା ଦେଇଛନ୍ ଯେ ଡ୍ରିମ୍ ଯଦି ଜଣଙ୍କର ବଡ଼ ଥିବା ବେଲେ ସେ ଦିନେ ନା ଦିନେ ସେ ସୋପାନର ସିଡ଼ିକେ ପହଞ୍ଚି ଯିବା। ଇ କଥାଟା ହେଜ କୁମାର ଦାଦା ତାଙ୍କର ଭାଷା ମାଧ୍ୟମରେ କହିବାର ଚେଷ୍ଟା କରିଛନ୍ ଯେ ସଫଳତା ମଣିଷ ଚେଷ୍ଟା ବଳରେ ହିଁ ପାଇପାରବା। ହେଜ କୁମାର ଦାଦା ୟୁଟ୍ୟୁବ ଜଗତରେ ପାଦ ଦେବାଟା 2023 ରୁ ଦେଇଥିଲେ, ଇ କଥା ଭଲ ଭାବରେ ଜାଣିଛେ। ନାଇଁ କଥା? ତ ଆପଣ ଇନଷ୍ଟାରେ କେବେ ଠାରୁ ଆରମ୍ଭ କଲେ ଯେ ଭିଡିଓ ବନାବାଟା ଏ ଜିନିଷ? ଇନଷ୍ଟାରେ ତ ମୁଇଁ ଆଗରୁ ବି ଖୋଲିଥିଲି ନା, ବାକି ଇନଷ୍ଟାରେ ଏତି ଆକ୍ଟିଭ ନେଇଥିଲି, ଭିଡ଼ିଓ ନି ବନୁଥିଲି, ମିନି ବ୍ଲଗ ବନି ଯାଉଥିଲା। ଯେତେବେଳେ ମୁଇଁ ବ୍ଲଗର ମାନେ ଦେଖିଲି, ଇନଷ୍ଟାରେ ବେଶୀ ମିନି ବ୍ଲଗ ବନା ଯାଉଥିଲା, ବେଶୀ ଭାଇରାଲ ବି ଚାଲିଥିଲା ମିନି ବ୍ଲଗ ଇନଷ୍ଟାରେ। ମୁଇଁ ଗୋଟେ ଡାଲସି ଗୋଟେ ଡାଲି ଗୋଟେ mini blog first ଗୋଟେ ମିନି ବ୍ଲଗ ଡାଲିଥିଲି, ଯେନ୍ଟା କି ଆମର ମାମୁଁ ଘର ବି ମାମା ଘର ମାମୁଁ ଘର ଯାଇଥିଲା, ହଁ। ମୋର ମା ଉଠି ସେ ଏନ୍ତା ବୋଲିକରି ଭାବି ନେଇଥିଲି ବୋଲି ସେ ଭିଡ଼ିଓ ଟିକେ ଟିକେ ଗଲା। ହେଇଗଲା। ଆର ଟିକେ ଟିକେ ପଛେ ଛାଡ଼ି ବୋଲିକିନା ଛାଡ଼ି ନା ଗୋଟେ ଗୋଟେ ଟିକେ। ଆପଣଙ୍କର ଭିଡିଓଟା ବହୁତ ୟୁନିକ୍ ଲାଗ୍ସି ଦାଦା ଆଉ ବହୁତ ମଜାଦାର ବି ଲାଗ୍ସି। ଦର୍ଶକ ମାନକେ ବହୁତ ଆନନ୍ଦିତ ବି ହେବାସି ସେ ଭିଡିଓ ମାନେ। ତ ଆପଣଙ୍କର କେନ୍ ଭିଡିଓଟା ହାଇଏଷ୍ଟ ଭ୍ୟୁ ହେଇଥିଲା ଏବଂ ଦର୍ଶକ ମାନଙ୍କ ପାଖରେ ପହଞ୍ଚିଥିଲା? ଇନଷ୍ଟାରେ? ଇନଷ୍ଟାରେ। ଇନଷ୍ଟାରେ ବୋଲେ ସେଟା ଆମର ମାମୁଁ ମାମା ଘରକୁ ଯାଇଥିଲି ନାଟ ଦେଖି, ଦଶହରା ଟାଇମରେ ହେଲା। ନାଟ ଦେଖି ଯାଇଥିଲି, ସେ ନାଟର ବ୍ଲଗ ଗୋଟେ ବନେଇଥିଲି, ସେଟା ହେଇଥିଲା 2 ଲାଖ ପ୍ଲସ୍ ହେଇଯାଇଥିଲା। ସେଟା କେନ୍ ନାଟକର ଭିଡିଓ ଯେ ଆପଣ ସେଟା ବି ଟିକେ କହିଦେବେ ଦର୍ଶକ। ପୁରା ସୁନାମାଲ ନାଟକ, ଆମର ଗଗନ ଦୁର୍ଗା ସେ ହିରୋ ନାଟକ। ହିରୋ ଗଗନ ନମସ୍କାର। ସେ ନାଟକ ଦେଖି ଯାଇଥିଲି, ଆରେ କହିଥିଲା ଗୋଟେ। ଗୀତ ଫିତ ତାଙ୍କର ଯେ ଅବୁଝା ସେ ସଙ୍ଗ। ସେ ସଙ୍ଗ ବି କହିଥିଲେ। ସେଟା ବହୁତ ସୁନ୍ଦର ଲାଗିଥିଲା। ମୁଇଁ ବି ସେ ଭିଡିଓ ଗୋଟେ ଦିୱାନା ହେ ଆଉ ଦର୍ଶକ ମାନେ ବି ବହୁତ ମାତ୍ରାରେ ସେଟା ଲାଇକ୍ ସପୋର୍ଟ କରିଛନ୍, ସେ ଭିଡିଓଟାକେ ବହୁତ ମାତ୍ରାରେ ଭଲ ପାଇବା ଦେଇଛନ୍। ଆଉ ସେଠୁ ମୁଁ ମୋର ନାନା ଦିବସ ଗୋଟେ ରିଲ୍ ବି ବନେଇଥିଲି, ସେ ବି ଗୋଟେ 1 ଲାଖ ପ୍ଲସ୍ ବି ଗଲା। 1 ଲାଖ ପ୍ଲସ୍ ହେଇଯାଇଥିଲା। ସେବେଲେ ଗୋଟେ ଇନଷ୍ଟାରେ ଟିକେ ରିଚ୍ ବଢଲା, ଟିକେ ଭଲ ହେଲା ଭିଡ଼ିଓ ବନାବା ଲାଗି ଟିକେ। ଆପଣଙ୍କର ନାନା ଝିଅ ସହିତ ଗୋଟେ ଭିଡିଓଟା ଯେ ପୋଷ୍ଟ କରିଥିଲେ, ତ ଆପଣ କି ଆପଣଙ୍କର ଲୋକ ପାଖକୁ କି କିମ୍ବା ଭିଉଅର୍ସ ମାନେ ବି ଆପଣକେ କହିଥିବେ ଯେ କାହା ତାର ସାଙ୍ଗେ ଚକ୍କର ଚାଲିছে, ଏନ୍ତା ତ ଆପଣକେ କମେଣ୍ଟ ଆସିଥିବ ନିହାତି ଭାବରେ। ବହୁତ ବହୁତ କମେଣ୍ଟ ଆସିଥିଲା, ଦା ଭାଉଜ, ଦା ଭାଉଜ, ଦା ଭାଉଜ, ଭାଉଜ, ବହୁତ କମେଣ୍ଟ। ବହୁତ ଭାବୁଛି ଆମର ଗର୍ଲଫ୍ରେଣ୍ଡ କି ସେମିତି ଭାବୁଥିଲା। ଯେ ସେଥିର ଉତ୍ତର ନେଇକି ଆମେ ଏଇ ଭିଡିଓ ମାଧ୍ୟମରେ ଜାଣିବାକୁ ଚାହୁଁ। ନାଇଁ, ଏମିତି କିଛି ନାହିଁ। ସେ ମୋର ନାନା ଝିଅ, ସେ କହିଲା ରିଲ୍ ଗୋଟେ ବନାଉ, ବନା ବନେଇଥିଲି, ସେ ଭାଇରାଲ ହେଇଗଲା। ଯାହା ହଉ, ସେବେଠୁ ଆଖା ଦର୍ଶକ ବନ୍ଧୁ ଇନଷ୍ଟାରେ ଗ୍ରୋ ହେଇଥିଲା। ତାଙ୍କର ନନା ଟୁକିଲ ସଙ୍ଗେ ଯେ ଭିଡିଓଟା ବନେଇଥିଲେ, ସେବେଠୁ ଆଖା ଇନଷ୍ଟାରେ ଗ୍ରୋ ହେଇଥିଲା ତାଙ୍କର କହିବା ଅନୁସାରେ, ନାଇଁ କଥା? ହଁ, ଠିକ। ତ ଆପଣ ଇ ଯେ ନେଇ ଆପଣଙ୍କର ଭିଡିଓଟା ୟୁଟ୍ୟୁବ ରେ ଅଧିକ ଭିଡ ଆସି କି ଇନଷ୍ଟା ମାଧ୍ୟମରେ ଅଧିକ ଲୋକ ପାଖକୁ ପହଞ୍ଚି ପାରସି, ସେ କଥା ଟିକେ କହିଦେବେ। ୟୁଟ୍ୟୁବରେ ତ ଆଗେ ଯାଇଥିଲା, ଏବେ ତ ଡାଉନ୍ ହେଇଗଲା ନା। ୟୁଟ୍ୟୁବରେ ଭ୍ୟୁ ନିକା ଆକ୍ଟିଭ ବି ନିକା ୟୁଟ୍ୟୁବରେ, ଇନଷ୍ଟାରେ ବି ଆକ୍ଟିଭ ଅଛି, ଇନଷ୍ଟାରେ ଭଲ ଭ୍ୟୁ ଯାଉଛି। ହଁ, ତ ଦେଖବାର୍ ଗଲେ ଯଦି ନୂଆ ୟୁଟ୍ୟୁବର ମାନେ ଯେନ୍ ବି ଅଛନ୍, ସେମାନକେ ହେଜକୁମାର ଦାଦାଙ୍କର ଗୋଟେ କଥା ଯେନ୍ଟା କହିଛନ୍, ସେଟା ହଉଛି ଇନଷ୍ଟା ମାଧ୍ୟମରେ ବହୁତ ଭ୍ୟୁଜ ଆସି ଆଉ ଇନଷ୍ଟାରେ ଅପଲୋଡ କରବାର କଥା। ଆଉ ଏବେ କାଣା କି ୟୁଟ୍ୟୁବ ଟିକେ ପାଉଲେ ଟିକେ ୟୁଜ୍ ନି କରବାର ନା, ଇନଷ୍ଟା ଅଧିକ ଦେଖୁଛନ୍ତି, ସର୍ଟ ଭିଡ଼ିଓ ଅଧିକ ଦେଖୁଛନ୍ତି, ରିଲ୍ସ କଣ କରବାର ନା। ଆଉ ପୁରା ତିନି ଦେଖବାର ନା ପୁରା ତ ଲଙ୍ଗ ବ୍ଲଗ ବେତ ମୁଇଁ ଆକ୍ଟିଭ ନି କରବାର, ବାକି ଏବେ ଟ୍ରାଏ କରବି ବୋଲି ଭାବୁଛେ ଭଲ ଭଲ ବନାବା ଲାଗି। ନିହାତି ଭାବରେ ଦର୍ଶକ ମାନଙ୍କର ଗୋଟେ ଦିଲରେ ଆପଣ ରାଜ କରୁଛନ୍ ବର୍ତ୍ତମାନ। ତ ଆପଣ ଏଇ ୟୁଟ୍ୟୁବ ରେ ହଉ କି ଇନଷ୍ଟାରେ ହଉ, ହେଟା ତଫାତ ନେଇ ଦେବାର କଥା। ଏଇ ୟୁଟ୍ୟୁବ ରେ ବି ଆପଣ video long video ମାନେ ଭଲ ଭଲ ଜାଗା ମାନକେ ଯାଇକରି ଆପଣ ବ୍ଲଗ ବନେଇ କରି ଲଙ୍ଗ ବ୍ଲଗ ମାନେ ପୋଷ୍ଟ କଲେ ଆଉ ଭଲ ହବା ବୋଲି ଆମର ଆଶା ଅଛି। କରବି, କଣ୍ଟିନ୍ୟୁ କରିବି ବୋଲି ଭାବୁଛେ, କାହିଁକି ଆମର ଭଲ ଭଲ କଣ୍ଟେଣ୍ଟ ନେଇ ଭଲ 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 ଆଗକେ ଆମର ଭଲସେ କରିକି ଆସିଛି, ଭଲ ଭଲ ଲୋକ ମାନେ ଆଣିବେ ଭଲ ମାନକେ ଦେବେ, ଏଣ୍ଟରଟେନମେଣ୍ଟ କରା ରାଜ୍ୟ ଫୁଲ ସପୋର୍ଟ କରବା ଟିକେ ଆଉ। ଦାଦାଙ୍କର ୟୁଟ୍ୟୁବ ଚ୍ୟାନେଲ ହେଜକୁମାର ବ୍ଲଗ କେ ଦର୍ଶକ ବନ୍ଧୁ ମାନେ ସମସ୍ତଙ୍କୁ ଅନୁରୋଧ, ବହୁତ ମାତ୍ରାରେ ସେୟାର କରନ୍, ସବସ୍କ୍ରାଇବ କରନ୍, ଲାଇକ୍ କରନ୍ ଆଉ ଇନଷ୍ଟାରେ ତ ଯାହା ଭଲ ପାଇବା ଦେଇଛନ୍, ୟୁଟ୍ୟୁବ ରେ ବି ତାଙ୍କୁ ଏନ୍ତା ଭଲ ପାଇବା ଦିଅନ୍, ଯାହା ଫଳରେ ସେ ଛୋଟରୁ ବଡ କ୍ରିଏଟର ହେଇପାରନ୍। ତ ଦର୍ଶକ ବନ୍ଧୁ, ଗାଁ ଗହଳିରେ କାଣା ହେସି କି ଜଣେ ଯଦି ୟୁଟ୍ୟୁବ ଜର୍ଣ୍ଣି ହଉ କିମ୍ବା ଇନଷ୍ଟାଗ୍ରାମ ରେ ଯିବାକୁ ଚେଷ୍ଟା କଲି ବି ସେ ଲୋକଟା ଲାଜ କେ ଡରୁଥିସି। ତ ସେ ହେନ୍ତା ଡରି କରି ଯେନ୍ ମାନେ ଭଲ ଭଲ ପ୍ରତିଭା ମାନେ ଘରେ ବସିଛନ୍, ସେମାନକେ ହେଜକୁମାର ଦାଦା କାଣା କହିବେ, ସେଟା ଟିକେ ଶୁଣବା। ସେମାନଙ୍କର କାଣା କହିବି ତା ପୁରା କଣ୍ଟିନ୍ୟୁ କର, କଣ୍ଟିନ୍ୟୁ କଲେ ଭ୍ୟୁ ଯେସେ ଆପେ ଆପେ। ତମେ ଯଦି ଭ୍ୟୁ ନି ଯିବାରେ ମନକର ନର୍ଭସ୍ ହେଇଗଲା, ଭିଡ଼ିଓ ନି ବନାଲି ହେନେ କଣ୍ଟିନ୍ୟୁ କରବାର ଅଛି, daily daily video post କରବାର ଅଛି, ଦିନ ନା ଦିନ ଗୋଟେ ଭିଡ଼ିଓ ଭାଇରାଲ ହବା ଏକା ହବା। ସେମିତି ମୁଇଁ ବି ମେହନତ କରି ଚାଲିଛେ, ଆପଣମାନଙ୍କ ସପୋର୍ଟ ଦରକାର। ତ ହେଜକୁମାର ଦାଦା ଯେନ୍ଟା କହିଲେ ଯେ ତାଙ୍କର ଗୋଟେ ଭ୍ୟୁ ଏକା ଭ୍ୟୁ ଯାଇକରି ଆଜି ଚିହ୍ନା ପରିଚୟ ଚେହେରା ହେଇପାରିଛନ୍। ତେଣୁ ଦର୍ଶକ ବନ୍ଧୁ ମାନେ ଲାଜ କେ ଡରବାର ନେଇ ନା, ଲୋକମାନକେ ଡରବାର ନେଇ ନା। ଆପଣ କର୍ମ କରିଚାଲନ୍, ସଫଳତା ସୁନିଶ୍ଚିତ ଅଛି। ଇ କଥାଟା ହେଜ କୁମାର ଦାଦା ତାଙ୍କର ଭାଷାରେ କହିଛନ୍ତି। ଦାଦା, ଆପଣ ଯେନ୍ କଲେଜରେ ଯାଉଛନ୍, ସେତ୍କି ବେଲେ ଆପଣଙ୍କର ବହୁତ ଗୁଡା ଫଲୋଅର୍ସ ବି କଲେଜର ଯେ ଛାତ୍ରଛାତ୍ରୀ ମାନେ ବି ଅଛନ୍, ଆପଣଙ୍କର ସଙ୍ଗେ ଯେନ୍ ପଢୁଛନ୍, ସେମାନେ ବି ଆପଣଙ୍କର ଭିଡିଓଟା ଦେଖୁଥିବେ। ତ ଆପଣଙ୍କର ଭିଡିଓ ଦେଖିକରି ଆପଣକେ କେନ୍ତା ହିସାବରେ କହିସନ୍ କି ଭଲ କରୁଛୁ ଭାଇ, କି ଭଲ ନାଇଁ କରବା, ଇଟା ଭଲ ନାଇଁ ହେଇ, ସେଟା ଭଲ ନାଇଁ ହେଇ, ଏନ୍ତା କହିସନ୍ କି ଭଲ କରୁଛୁ, ଭଲ ହଉଛି ବୋଲି କହିସନ୍? ସବେ ତ ଭଲ ସପୋର୍ଟ କରସନ୍। ମାନେ କଲେଜରେ ଯେତେ ମୋର ଫ୍ୟାନ୍ ମାନେ ଅଛନ୍, ସବୁ ଫଲୋଅର ମାନେ ସପୋର୍ଟ କରସନ୍, ଦିଲ ସେ ସପୋର୍ଟ କରସନ୍, ଭଲ ଅଛି କରସନ୍। ପୁରା ଫୁଲ୍ ସପୋର୍ଟ କରସନ୍ କଲେଜରେ ବି। ମୋର ଯେତେ ସାଙ୍ଗ ଥିଲେ ତ ସେମାନେ ବି ସପୋର୍ଟ କରସନ୍, ଏମିତି କିଛି ନାଇଁ ସେ। ଆଉ ଆପଣଙ୍କର ଟିଚର ମାନେ କେନ୍ ହିସାବରେ ଆପଣକେ କହିସନ୍ ଯେ ବାବୁ ହେଜ କୁମାର ଯେ ତମେ ଯେ ବ୍ଲଗ ଟା ବନଉଛ, ଏତ୍କି ନାଇଁ ବନାବାର କଥା, କି ଆମର ପାଠ ପଢା ତମେ ଧ୍ୟାନ ଦେବାର କଥା, ଏନ୍ତା କିଛି କହିସନ୍? ନାଇଁ କହିଲା। ତ ଦର୍ଶକ ବନ୍ଧୁ, ଯେନ୍ ହିସାବରେ ଆମେ ଭଲ କ୍ରିଏଟ କଲେ ବି ଗୋଟେ ଜିନିଷ କି ଆର ୟୁଟ୍ୟୁବ ରେ, ଇନଷ୍ଟା ରେ ପୋଷ୍ଟ କଲେ ବି ଦର୍ଶକ ମାନେ, କିଛିଟା ଦର୍ଶକ ଗୋଟେ ଖରାପ କଥା କମେଣ୍ଟ ମାଧ୍ୟମରେ କହିସନ୍। ସେଟାକେ ହେଜ କୁମାର ଦାଦା କେନ୍ ହିସାବରେ ଗ୍ରହଣ କରସନ୍, ସେ ଜିନିଷ ଭାବରେ ଟିକେ କିଛି ଜାଣବା। କମେଣ୍ଟ ତ ବହୁତ ଅଛି। ଏବେ ମୁଁ ଆସିଛି, ବ୍ୟାଡ୍ କମେଣ୍ଟ ମାନେ ଆସି, ଏଟା ଖରାପ କମେଣ୍ଟ ମାନେ। ସେମାନେ କମେଣ୍ଟ କୁ ଧ୍ୟାନ ଦେଇ ରିପ୍ଲାଏ ବି ନେଇ ଦେବେ। ସେମାନେ କମେଣ୍ଟ କେ ଯେତେ ରିପ୍ଲାଏ ଦେଛ, ସେତିକି ଆରେ ବହୁତ ଥିବେ ସେମାନେ। କମେଣ୍ଟ କରବା କର। ତେଣୁକରି ସେ ଜିନିଷ କେ ଇଗ୍ନୋର କରିଦେବା। ଇଗ୍ନୋର କରିଦେବା କଥା। ଠିକ କଥା। ଦର୍ଶକ ବନ୍ଧୁ, ଆପଣଙ୍କୁ ବି ଯଦି ନିକେ ଏନ୍ତା କିଏ କହୁଛେ ଦୈନନ୍ଦିନ ଜୀବନରେ, ତାହେଲେ ଆପଣ ସେ ଜିନିଷকে ଇଗ୍ନୋର କରି ଚାଲନ୍। ତାরপরে ନିଶ୍ଚିତ ଭାବରେ ଆପଣ ଗୋଟେ ସଫଳତାର ସୋପାନକେ ପହଞ୍ଚି ପାରବେ। ରାଜକୁମାର ଦାଦା ଯେନ୍ତା ସମସ୍ତଙ୍କର ଦିଲରେ ବର୍ତ୍ତମାନ ଅଛନ୍, ଏନ୍ତା ଆପଣ ବି ସମସ୍ତଙ୍କର ଦିଲରେ ବାସ କରିପାରବେ। ସୋସିଆଲ ମିଡିଆରେ ବର୍ତ୍ତମାନ ଆପଣକେ ବହୁତ ଲୋକ ଭଲ ପାଇବା ଦଉଛନ୍। ତ ସେ ସୋସିଆଲ ମିଡିଆରେ ଇନଷ୍ଟା ହଉ, ୟୁଟ୍ୟୁବ ହଉ, ସେ ମାଧ୍ୟମରେ କିଛି ରୋଜଗାର ହେଇପାରୁଛି କି ଦାଦା? କମ ତ ନି ହେଲା ବୋଲେ ମୋର ଇନଷ୍ଟାରେ ବି। ଇନଷ୍ଟାରେ ତ ଟୋଟାଲି ଇନକମ୍ ନି ହେ ଇନଷ୍ଟାରେ। କିଛି ୟୁଟ୍ୟୁବରେ ହେଇଛି। ବାକି ୟୁଟ୍ୟୁବରେ ମୋର ମନିଟାଇଜ ହେଇଥିଲା। ବାକି ମନିଟାଇଜ ହେଲା ତା 1-2 ବର୍ଷ ହେଇଗଲା ନା। ବାକି ୟୁଟ୍ୟୁବରେ ଏତେ ଆକ୍ଟିଭ ନି କେନେ ତ ମନିଟାଇଜ ହେଇছে, ବାକି ପେମେଣ୍ଟ ନି ଆସିଲା ୟୁଟ୍ୟୁବ। ତ ଦର୍ଶକ ବନ୍ଧୁ ମାନେ, ଆପଣକେ ଯେନ୍ ହିସାବରେ ଭଲ ପାଇବା ଦଉଛନ୍, ଆପଣ ୟୁଟ୍ୟୁବ କେ, ୟୁଟ୍ୟୁବ ଜର୍ଣ୍ଣି କେ ଛାଡ଼ବା କଥା ନାଇଁ। ସେ ଇନଷ୍ଟାରେ ବି ଭିଡିଓ ଅପଲୋଡ କରବା କଥା, ୟୁଟ୍ୟୁବ ରେ ଭଲ ଭଲ କଣ୍ଟେଣ୍ଟ ମାନେ ଦେବା କଥା। ତ ଆପଣଙ୍କର ଗୋଟେ ଭବିଷ୍ୟତରେ କେନ୍ ହିସାବରେ ଆମେ ଭିଡିଓ ବନାବି, ଏନ୍ତା କରମି, ମୋର YouTube channel grow କରମି, ସୋସିଆଲ ମିଡିଆରେ ଆଉ ବହୁତ ଲୋକ ଭଲ ପାଇବା ସାଉଁଟି ପାରବି, ଏନ୍ତା କିଛି ଆପଣଙ୍କର ଅଭିଳାଷ, ଇଚ୍ଛା ଅଭିଳାଷ ଅଛି? ଅଛି। ମୋର ବି ଗୋଟେ ଡ୍ରିମ୍ ଅଛି କି ସୋସିଆଲ ମିଡ଼ିଆ କିଛି ଇନକମ୍ କରିବି ଆଉ ଗୋଟେ ଭଲ ସକ୍ସେସ୍ ୟୁଟ୍ୟୁବର ବନି ପାରିବି ବୋଲିକିନା ମୋର ଗୋଟେ ଡ୍ରିମ୍ ଅଛି ଆରି। ଭାଇ ବି ଗାଁ ଗହଳିରୁ ବିଲଙ୍ଗ କରୁଛନ୍। ସେମାନକେ ବି ଆପଣ ବହୁତ ମାତ୍ରାରେ ଏବେ ତ ବର୍ତ୍ତମାନ ସପୋର୍ଟ କରୁଛନ୍, କିନ୍ତୁ ଆଗାମୀ ଭବିଷ୍ୟତରେ ଆହୁରି ବି ସପୋର୍ଟ କରନ୍, ଯାହା ଫଳରେ ଭାଇ ଆଉ ଅଧିକା ଆଗକେ ଯାଇପାରିବେ ଏବଂ ଆମର ଏରିଆର ଟ୍ୟାଲେଣ୍ଟ ଗୌରବ ହେ ସେମାନେ। ଯେହେତୁ ଆପଣମାନେ like, share, subscribe କରୁନ୍ ଏବଂ ବହୁତ ମାତ୍ରାରେ ଭଲ ପାଇବା ଦଉନ୍, ଯେନ୍ତା କି thank you. ତାଙ୍କର ଇଚ୍ଛା ଅଭିଳାଷ ପୂର୍ଣ୍ଣ ହେଇପାରବା। ତ ଆପଣ ଯେତେବେଲେ ଫାଷ୍ଟ ରୁ ଭିଡିଓ କରବାର ଷ୍ଟାର୍ଟ କରିଥିଲେ, ସେତେବେଲେ ଆପଣଙ୍କର ସାଇ ପଡ଼ିଶା, ଆପଣଙ୍କର ଘରେ କିମ୍ବା ଆପଣଙ୍କର ସାଙ୍ଗମାନେ କିଛି ମନା କରିଥିଲେ କିଛି ଲୋକ? ମନା ତ ନାଇଁ କରିଥିଲି। ଷ୍ଟାର୍ଟ କରିଥିଲି ପହଲା ପହଲା, ଲୋକ ଏମିତି ହସତ ନାଇଁ ହଉଥିଲେ ପାଖରେ, ଏମିତି କରୁଛି, ସେମିତି କରୁଛି, ଘରେ ତୋର ପିଲା ଏମିତି ହେଲା ନା, ଏମିତି ହେଲା ବୋଲିକିନା ଘରେ ବି କହୁଥିଲେ ବୋଲେ, ଗାଁ ପୁରା ସାହି ସାଙ୍ଗସାଥି। ତେଣୁ ଏମିତି କଣ୍ଟିନ୍ୟୁ କରି ଚାଲିଲେ, ଲୋକ କହିଲା ବି କଣ୍ଟିନ୍ୟୁ ଡାଲି ଚାଲିଲି ଭିଡ଼ିଓ। ଏବେ ଟିକେ ଟିକେ ସକ୍ସେସ୍ ମିଳିଛି ଆରି। ସେ ଜିନିଷ ଶାଖା ଆପଣ କି ବର୍ତ୍ତମାନ ଗୋଟେ ସମସ୍ତଙ୍କ ହୃଦୟରେ ଛାଇ ଯିବାର ଗୋଟେ ସୁଯୋଗ ଦେଇছে। ସେ ଜିନିଷଟା ଆପଣ ଅଣଦେଖା କଲେ ବୋଲି ଏଇ ଜାଗାରେ ଆଜି ପହଞ୍ଚି ପାରିଛି। ଆଜି ଆସିକରି ଅଛନ୍। ଆମେ ବ୍ରଡକାଷ୍ଟ ବି ଆପଣଙ୍କର ନଉଛୁ। ଆପଣ ତ ବହୁତ ଚର୍ଚ୍ଚିତ ଅଛନ୍ ଦାଦା, ଯେ ଆପଣ କେ ଆପଣଙ୍କର ଭିଡିଓ ମାଧ୍ୟମରେ ହଉ କିମ୍ବା ଆପଣ କେନ୍ ଜାଗାରେ ଯଦି ବ୍ଲଗ ବନଉଥିବେ, କେନ୍ ଜାଗା ଗାଁ ଯାଇଥିବେ, ସେ ସମୟରେ ଆପଣ କି କେନ୍ ଝିଅ ମାନେ ପ୍ରପୋଜ କରବାର ସୁଯୋଗ କି ଏନ୍ତା ଟାଇପ ର କଥା କିଛି କହିଛନ୍ତି କି? ନାଇଁ, କିଏ ଆଜି ତକ ମୁଁ କିଏ ବି କିନ୍ତୁ କିଏ ବି ପ୍ରପୋଜ ନାଇଁ କଲା କି ମୁଇଁ ବି ନାଇଁ କଲା। ସିଙ୍ଗଲ ଏକା ଅଛି। ତ ଆପଣ ଆଉ ଗୋଟେ ପ୍ରଶ୍ନ ଯେ ଆପଣଙ୍କର ଜିଏଫ, ଗାର୍ଲଫ୍ରେଣ୍ଡ ଯେନ୍ଟା କହୁଛୁ, ସେଟା ଅଛି କି ନାଇଁ? ସେଟା ଦର୍ଶକ ମାନଙ୍କ ଟୋଟାଲି ନାଇଁ। ହବା। ଟୋଟାଲି ନାଇଁ। ଆମର ଗର୍ଲଫ୍ରେଣ୍ଡ ନାଇଁ କି ଜିଏଫ ନାଇଁ କି ତୁକେ ବି ଆଜ ତକ ପ୍ରପୋଜ ନାଇଁ କଲା କି ମୁଇଁ ବି ପ୍ରପୋଜ ନାଇଁ କଲା। କିନ୍ତୁ କି ତ शायद କରିଥିଲି ବୋଲେ ବି ଥିତା, ବାକି ମୁଇଁ ନାଇଁ କଲା ସେଠି ଧ୍ୟାନ ସେ ଦେବାର। ଜିନିଷକେ ସେ ଜିନିଷ ignore ignore କରିଛି ମୁଇଁ। ଆପଣ ଇଗ୍ନୋର କରି କରି ନିକ ବର୍ତ୍ତମାନ ସଫଳ ହେଇପାରିଛନ୍। ତ ଦର୍ଶକ ବନ୍ଧୁ ମାନେ ବି ଯେନ୍ କଥା କ୍ୱେଶ୍ଚନ, କିଛିଟା ଲୋକ ବି ଯେନ୍ଟା କହୁଛନ୍, ତାଙ୍କର ଗାଁ ଲୋକ ବି କହୁଛନ୍ ଯେ ମୁଇଁ ଶୁନବାକେ ପାଇଛେ ଦାଦା ତାଙ୍କର ମାମୁ ଟୁକି ସାଙ୍ଗେ ଯେ ରିଲ୍ସ ବନେଇଥିଲେ, ସେମାନେ ବାହା ହେବେ, ଏନ୍ତା ସେନ୍ତା ଚର୍ଚ୍ଚା ଚାଲିଛି। नहीं, ଏମିତି କିଛି ନାହିଁ। ସେ ମୋ ନାନା ସେ ଭିଡିଓ ବନାବା କହିଥିଲେ, ଏମିତି କିଛି ନାହିଁ, ନର୍ମାଲି ନାହିଁ। ସେଟା ସବୁ ଲୋକ ଗଲତ ଭାବୁଛ ସେଟା। ଆପଣଙ୍କର ମୁଇଁ ଶୁନବାକେ ପାଇଛେ ଆପଣଙ୍କର ଘରେ ବି ସେଟା ଫିକ୍ସ କରିଦେଇଛନ୍। ନାଇଁ, ଘରେ ବି ନାଇଁ, ଫ୍ୟାମିଲି ନାଇଁ। ସେ ମୋର ଫିକ୍ସ ଏବେ ତକ ବି ନାଇଁ ହେଲା ବୋଲା। ସିଆଡେ ମୋର ଆଡେ ବି ସେଟିଂ ନାଇଁ କି ଘରେ ଫିକ୍ସ ନାଇଁ କଲା ଏବେ ତକ ମ୍ୟାରେଜ ଲାଗି। ସକ୍ସେସ ହେଲା ପରେ ଆପଣ ମ୍ୟାରେଜ ହେଇଯିବ। ସକ୍ସେସ୍ ହେଲା ପରେ ତାର ଲାଗି ଯେ ମ୍ୟାରେଜ ହେବା। 4-5 ବର୍ଷ ଲାଗବା। 4-5 ବର୍ଷ ଗଲା ପରେ ମ୍ୟାରେଜ। ହେଜ କୁମାର ଦାଦାଙ୍କର ମ୍ୟାରେଜ ଅଛି ହେବା ବୋଲି ସେ ତାଙ୍କର କଥା ମାଧ୍ୟମରେ କହୁଛନ୍ ଦର୍ଶକ ବନ୍ଧୁ। ତ ଆପଣ ଏ ପ୍ରକାର ରିଲ୍ସ ଅପଲୋଡ ବି କରିଛନ୍ ଆଉ ବହୁତ ମାତ୍ରାରେ ଦର୍ଶକ ବନ୍ଧୁ ମାନେ ଲାଇକ୍, ସେୟାର, ପ୍ୟାର ବି କରିଛନ୍। ତ ଇ ଦିଗରେ ଆପଣ ଆଉ କେନ୍ତା ୟୁନିକ୍ ଡିଜାଇନ କରବାର ଲାଗି ଆପଣ ଚେଷ୍ଟା କରବେ, ସେଟା ଟିକେ ଦର୍ଶକ ମାନଙ୍କୁ କହିବେ। ଦର୍ଶକ ମାନକେ ତ ମୁଇଁ ଫୁଲ୍ ଏଣ୍ଟରଟେନମେଣ୍ଟ କଲା ରାଜ୍ୟ ପୁରା ଫୁଲ୍ ମେହନତ କରୁଛି। ପୁରା daily mini blog ଆସି ମୋତେ ସକାଳ 7:30 ବଜେ ଆସି ଯାଇସି। ଫୁଲ୍ ମେହନତ ଆରେ ମୁଇଁ ଗୋଟେ ଟ୍ରାଏ করছি ସବୁ ବ୍ଲଗ୍ରେ କିଛି ୟୁନିକ୍ କରିବି, ଯେନ୍ତା କି ଦର୍ଶକ ମାନକେ କେନ୍ତା କରି ଖୁସି କରିବି ବୋଲି ମୋର ଗୋଟେ ସବୁରେ ପ୍ରୟାସ ରେସି। ଆରୁ ଭଲ ଭଲ ୟୁନିକ୍ କରିକି ମୁଇଁ ପୋଷ୍ଟ କରିছি ଏକା ଡେଲି ଏକା ମୋର ବ୍ଲଗ୍ ଆସି ମିନି ବ୍ଲଗ୍ ଇନଷ୍ଟାରେ। ସବୁ ୟୁଟ୍ୟୁବର ଆଉ ଇନଷ୍ଟାଗ୍ରାମ ଆକାଉଣ୍ଟ ଚଲୁଥିବା ସବୁ ବ୍ୟକ୍ତିଙ୍କର ଗୋଟେ ଇଚ୍ଛା ରହିଛି ଦର୍ଶକ ବନ୍ଧୁ, ଯେ କେନ୍ତା କରି ଦର୍ଶକ ମାନକେ, ଭିଉଅର ମାନକେ ଏଣ୍ଟରଟେନମେଣ୍ଟ କରବେ। ସେ କଥାଟା ହେଜ କୁମାର ଦାଦା କହିଛନ୍ ଯେ ଆଗାମୀ ଭବିଷ୍ୟତରେ ସେ ଭଲ ଭଲ ଭିଡିଓ, ଭଲ ଭଲ କଣ୍ଟେଣ୍ଟ ମାନେ ତିଆରି କରି ଆପଣ ମାନଙ୍କର ପାଖେ ପହଞ୍ଚାବେ, ଯାହା ଫଳରେ ସେ ବି ନିଜେ ଆଗକେ ବଢବା ସହିତ ଆପଣ ମାନକେ ଖୁସି ଦେବେ। ତ ହେଜ କୁମାର ଦାଦା, ଆପଣକେ ପଚରାମି ଯେ ଆପଣଙ୍କର ଦିନ ଗୁଡା କେନ୍ତା ବିତାସନ୍, ସେଟା ଟିକେ କହିଦେବେ। ଦିନ ଗୁଡା ତ ମୋର ବେଲେ ବ୍ଲଗିଂ ଲାଇଫ୍ ନାଇଁ, ଏବେ ଚାଲିଛି ବ୍ଲଗିଂ ଲାଇଫ୍। ତ ଦିନ ଗଲା ମୁଇଁ ବ୍ଲଗିଂ କରସି, ରାତ ନେ ଏଡିଟିଂ। ଏନ୍ତା ଏଡିଟିଂ ଆଉ ବ୍ଲଗିଂ ରେ ଆପଣଙ୍କର ଦିନଟା କଟି ଯାଉଛି। ଆପଣଙ୍କର ଫେଭରାଇଟ ଫୁଡ ବିଷୟରେ ଜାଣିବି, ଖାଦ୍ୟ ବିଷୟରେ କେନ୍ତା ଖାଇବାକେ ପସନ୍ଦ କରସ, ସେଟା ଟିକେ କହିଥା। ଖାଦ୍ୟ ତ ଏମିତି ଫେଭରାଇଟ୍ ନାଇଁ କିନା, ସବୁ ଅଛି ନା, ଯେନ୍ତା କି ଆମର ବାସି ପଖାଳ ଠାରୁ ଆରମ୍ଭ କରିକିନା ଯଦି ବାସ ଶାଗ ସବୁ ଫଲମୂଳ ସବୁ ଏନା ଯଦି ଯେକୌଣସି ଜିନିଷ ମିଳିଲେ ବି ଯେକୌଣସି ଜିନିଷ ମିଳିଲେ ସେଟା ଖାଇଦେବା କଥା ଆର। ଠିକ କଥା। ଆଉ ଆପଣକେ ଖେଲକୁଦ ରେ ଆପଣକେ କେନ୍ତା ଭଲ ଲାଗ୍ସି? ଯେନ୍ତା କବାଡି ଅଛି, କ୍ରିକେଟ ଅଛି, କେନ୍ତା ଭଲ ଲାଗ୍ସି? ଖେଲବା ଭିତରେ ମତେ ଆକ୍ଚୁଆଲି କ୍ରିକେଟ ଭଲ ଲାଗ୍ସି, ପସନ୍ଦ ଲାଗ୍ସି। କ୍ରିକେଟ ବି ଆଗଲି ଖେଳିଥିଲି ଛୋଟ ବେଲେ, ଏବେ ତ ନାଇଁ ଖେଲବା ନା ଭଲ। ଆରେ କ୍ରିକେଟ ମୁଇଁ ନ୍ୟାସନାଲ କ୍ରିକେଟ ବି ଦେଖସି, ଯେନ୍ତା କି ଇଣ୍ଡିଆ ଭର୍ସେସ୍ କେମିତି T20, one day ମାନେ ସେମିତି। ଆରେ ଆଇପିଏଲ ବି ଦେଖସି। ଆଇପିଏଲ ତ ଏବେ ଷ୍ଟାର୍ଟ ହେଇଯିବ 28ରୁ। ଆଇପିଏଲ ବି ଦେଖବା, ମସ୍ତ ଲାଗ୍ସି। ଆଇପିଏଲ ର ବି ଦିବାନା। ଦିବାନା। ଆଉ ଆଇପିଏଲ ରେ କେନ୍ ଟିମ୍ କେ ଆପଣ ସପୋର୍ଟ କରସନ୍? ଆଇପିଏଲ ଆକ୍ଚୁଆଲି ମୋର ସପୋର୍ଟ ଅଛି, ମୋର ରିଷଭ ପନ୍ତ କେ ଭଲ ଲାଗ୍ସି। ମୋର ଫେଭରାଇଟ ପ୍ଲେୟର ରିଷଭ ପନ୍ତ। ତ କେନ୍ ଟିମ୍? ଟିମ୍ ସେ ରିଷଭ ପନ୍ତ ଆକ୍ଚୁଆଲି ଆଗଲି ତ ଦିଲ୍ଲୀରେ ଥିଲା, ଏବେ ଅଛି ଲକ୍ଷ୍ନୌ ସପୋର୍ଟ କରସି। ଆଉ ଆମର ତ 12 ମାସେ 13 ପର୍ବ ଯେନ୍ତା କୁହାହେସି। ତ ଏଇ ପର୍ବପର୍ବାଣୀ ଭିତରେ ଆପଣ କେନ୍ତା ଭଲ ଲାଗ୍ସି? ପର୍ବପର୍ବାଣୀ ଭିତରେ ତ ମୋର ଫେଭରାଇଟ ପର୍ବ ହେଲା ନୂଆଖାଇ ପର୍ବ, ଯେନ୍ତା ଗଣେଶ ନୂଆଖାଇ, ପୂଜା। ସେ ପର୍ବ ମୋତେ ଭଲ ଲାଗ୍ସି। ନୂଆଖାଇ ତ ଆମର ପଶ୍ଚିମ ଓଡ଼ିଶାରେ ପୁରା ଗୋଟେ ପଶ୍ଚିମ ଓଡ଼ିଶାର ବଡ ଗୋଟେ ପର୍ବ। ବଡ ପର୍ବ, ସେଟା ଗଣପର୍ବ ବୋଲି କୁହାଯାଏସି। ନୂଆଖାଇଟା ଭଲ ଲାଗ୍ସି। ଆଉ ନାଟ ଦେଖବାକେ ଭଲ ପାଇସନ୍ କି ନାଇଁ କହିଦିଅ। ନାଟ ମୋର ଫେଭରାଇଟ, ଭଲ ଲାଗ୍ସି। ଆଉ କୀର୍ତ୍ତନ? କୀର୍ତ୍ତନ ବି ଭଲ ଲାଗ୍ସି ଯେ, ଦେଖସି ମୁଇଁ, ଭଲ ଲାଗ୍ସି। ଜିନକାରେ ହେଲେ ବି ଦେଖି ଯାସି। ବ୍ଲଗିଂ ମାଧ୍ୟମରେ ମିନି ବ୍ଲଗ ବି ଦେଖିଥିବ, ନାଟ କୀର୍ତ୍ତନ ବି ଅଧିକା ଦେଖି ଯାସି। ତ ହେଜ କୁମାର ଦାଦା, ହଁ ଦା। ଯେନ୍ ମାନେ ବି ନୂଆ ନୂଆ କୋସିସ କରୁଛନ୍ କିମ୍ବା ଯେନ୍ ମାନେ ବି ଘରେ ବସିଛନ୍, ଗୋଟେ ଜିନିଷ ହଉଛି ଯେ ୟୁଟ୍ୟୁବ, ଇନଷ୍ଟା ଦିଗକେ ଆସବା ଲାଗି ସବକର ଇଚ୍ଛା ଅଛି। କିନ୍ତୁ ଯେନ୍ ମାନେ ବି ଲାଜେ ହେଇ କରି ଇନଷ୍ଟା, ୟୁଟ୍ୟୁବ ରେ ଟିକେ ଧ୍ୟାନ ନେଇ ଦେବାର, ତାଙ୍କର ଇଚ୍ଛା ଅଛି କିନ୍ତୁ ସେ ଲାଜଟା ସେମାନଙ୍କୁ ଡରେଇ ଦଉଛେ, ସେମାନଙ୍କର ଲାଗି କିଛି ଦୁଇ ପଦ କହିଦିଅ। ସେମାନଙ୍କର ଲାଗି କିଛି ନି କହେ ନା, ସେମାନେ ଲାଜ ପିଠା ମସ୍ତ ବ୍ଲଗିଂ କରି ଚାଲ। ଲୋକ ତ ଲୋକ କହିବେ ଏକା, ଲୋକ ଏମିତି ଲୋକ କେତେ କଥା କହିସନ୍, ସେମାନେ କଥା କେ ଧର ଏକାନି। ମେହନତ କରି ଚାଲ, ଏଡିଟିଂ କର, ଭଲ unique unique blog ବନାନି କର ଦିଅ। ପୁରା ଫୁଲ୍ ସପୋର୍ଟ। ତମର ଯେନ୍ ହିସାବ ଟ୍ୟାଲେଣ୍ଟ, ତମର ଯଦି ବ୍ଲଗିଂ ଟ୍ୟାଲେଣ୍ଟ ଅଛି, ବ୍ଲଗିଂ ବନା। ତମର ଯଦି ଶାୟରୀ ଟ୍ୟାଲେଣ୍ଟ ଅଛି ବୋଲେ ଶାୟରୀ ବନା। ଯାହାର କମେଡି ଅଛି, ଟ୍ୟାଲେଣ୍ଟ ଅଛି ବୋଲେ କମେଡି ବନା, ସେମିତି ବନା। ଯଦି ତମର ଟ୍ୟାଲେଣ୍ଟ ନି ଥିବା, ତମେ କମେଡି ବନା ବୋଲେ ବି ନି ସେମିତି ଭାଇରାଲ ନି। ଟ୍ୟାଲେଣ୍ଟ ହିସାବରେ ଭିଡିଓ ବନାଲେ ଯେ ଭିଡିଓ ଭାଇରାଲ ହେସି, ସେମିତି ଭିଡିଓ ଭାଇରାଲ ନି ହେଇପାରେ ଦା। ତ ହେଜ କୁମାର ଦାଦାଙ୍କର କହିବା ଅନୁସାରେ ଟ୍ୟାଲେଣ୍ଟ, ଯେନ୍ ଟ୍ୟାଲେଣ୍ଟ ଅଛି, ସବୁ ଲୋକ ଗୋଟେ ପ୍ରକାର ଭିଡିଓ ବନାଲେ ନେଇ ହେ। ନେଇ। ଯାହାର ଯେନ୍ତା ଟ୍ୟାଲେଣ୍ଟ ଅଛି, ସେ ଟ୍ୟାଲେଣ୍ଟ ପ୍ରକାର ହିସାବରେ ସେ ପ୍ରକାର ଭିଡିଓ ବନାଲେ ଭାଇରାଲ ହେଇପାରବା। ହେଇପାରବା। ତ ମୁଇଁ କିଛିଟା ୟୁଟ୍ୟୁବର ମାନଙ୍କର ନାଁ ନେବି, ସେମାନଙ୍କର ବିଷୟରେ ଆପଣ ଦୁଇ ଧାଡ଼ି କହିବେ। ଯେନ୍ତା କି ବହୁ ଚର୍ଚ୍ଚିତ ପଶ୍ଚିମ ଓଡ଼ିଶାର ବହୁତ ନାଁ କମିଥିବା YouTuber technical Smith, Smith ଦାଦାଙ୍କର ବିଷୟରେ କିଛି କହିଦିଅ ଦି ଲାଇନ୍। ସୁମିତ ଦାଦା ବିଚାରା ଆର କାଣା କମିତା। ସୁମିତ ଦାଦା ଭିଡିଓ ଦେଖୁଛେ ବୋଲେ ତ ଆପଣকে ବହୁତ ବହୁତ thank you so much. ତମର ଲାଗି ଆମେ ଆଜି ଏତେ ଦୂର ପହଞ୍ଚି ପାରିଛେ। ତମର ସେ ଯେନ୍ ଆମର ତାଙ୍କର ଜିତଲେ ସିନ୍ ଭିଡିଓ ଗୁଡା ବ୍ଲଗ ଗୋଟେ ସେ ମିଟଅପ୍ ହେଇଥିଲା, ସେ ବ୍ଲଗ ରୁ ମୋର ସୋସିଆଲ ମିଡିଆ ଟିକେ ଲୋକ ଟିକେ ଅଧିକ ଜାଣିଥିଲେ। ତ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ସେମାନେ ତ ଜାଣିଛ, ଆମର ପଶ୍ଚିମ ଓଡ଼ିଶାର ବହୁତ ବଡ କଳାକାର ଗୋଟେ, ଭଲ ଲାଗ୍ସି। ସେମାନେ ଟ୍ୟାଲେଣ୍ଟ ବି ଭଲ ଅଛି, ତାଙ୍କର ଶାୟରୀ କ୍ୱେଶ୍ଚନ ମସ୍ତ ଲାଗ୍ସି, ତାଙ୍କର ସ୍ମାଇଲ୍ ତ ଫିଦା ଆସେ ବୋଲେ ଭଲ ଲାଗ୍ସି। ଆର ଆମର ଏଇ ଚନ୍ଦାହାଣ୍ଡି ଏରିଆରେ ଗୋଟେ ବି ଗୌରବର କଥା ହେ, ଭଲ ଟ୍ୟାଲେଣ୍ଟ ଅଛି ତାଙ୍କର, ଭଲ ଆଉ ପବ୍ଲିକ। ଦ୍ୱିତୀୟରେ ପଚରାମି ଲଳିତା ସାହୁ ବିଷୟରେ। ଲଳିତା ସାହୁ ବିଷୟରେ କିଛି କହିବେ। ଲଳିତ ସାହୁ ବିଷୟରେ ଆଉ କାଣା କବିତା, ପୁରା ସେମାନେ ତ ଭଲ ଟ୍ୟାଲେଣ୍ଟ ଅଛି ତାଙ୍କର ବି। ଆମର ଏରିଆର ଏକା ପୂଜାରୀ ଗୁଡ଼ା ସଙ୍ଗୀତର ଗାୟିକା ହେ। ସେମାନେ ବହୁତ ଗୀତ ବି କହେସନ୍ ଆଉ ଡ୍ୟାନ୍ସିଂ ବି କରସନ୍, ଡ୍ୟାନ୍ସିଂ ବି ଅଛି, ତାଙ୍କର ଟ୍ୟାଲେଣ୍ଟ ଅଛି। ଆମର କଲେଜରେ ଆସନ୍, କଥାବାର୍ତ୍ତା ହେସନ୍, ଆମର କ୍ଲାସମେଟ୍। ଲଳିତା ସାହୁ ଆପଣ କ୍ଲାସମେଟ୍? ହଁ, କ୍ଲାସମେଟ୍ ଏକା କଲେଜରେ। କଥାବାର୍ତ୍ତା ଏସବୁ ଭଲ ଲାଗ୍ସି। କଲେଜ ଡ୍ୟାନ୍ସିଂ ବି କରସନ୍, ତାଙ୍କର ମସ୍ତ ଲାଗ୍ସି। ମାନେ ଆପଣ କହିବା ବ୍ଲଗ ବି ଦେଖି ସାରିଛନ୍ ଲଲିତାଙ୍କ ସାଙ୍ଗେ ବନେଇ ଚାଲି ଫୁଲ ବ୍ଲଗ ବି, ମିନି ବ୍ଲଗ। ତ ଆପଣଙ୍କର କହିବା ଅନୁସାରେ ଲଲିତା ସାହୁ ହଉଛନ୍ ଆମର ପାନାଗଡ଼ା ମାଟିର ଅଞ୍ଚଳର ଗର୍ବ ଆଉ ଗୌରବ, ଲେଡିଜ ମାନଙ୍କର ଲାଗି ଗୋଟେ ପାୱାର, ଗୋଟେ ଇନ୍ସପିରେସନ। ଠିକ। ତାରପରେ ମଞ୍ଜିତ ବ୍ଲଗ ବିଷୟରେ ଆପଣ କାଣା କହିବେ? ମଞ୍ଜିତ ବ୍ଲଗ କାଣା କହିବି ତ, ସେମାନେ ବି ଆମର ରିଲେଟିଭ ବାକି, ସାଙ୍ଗସାଥି ଗୋଟେ ଗଏ ନା, ଆମର କଲେଜ ରହେ ନା, କ୍ଲାସମେଟ ବାକି। ସେମାନେ second year, final year. ତ ଗଲେ କଲେଜ ଗଲେ କଥାବାର୍ତ୍ତା ଏସବୁ ବହୁତ ଭଲ ଲାଗ୍ସି ସେମାନେ ବି। ଭଲ। ଇନଷ୍ଟା ମଡେଲ ଗୁଲସନ କଥା କାଣା କହିବି ତ, ସେମାନେ ଭଲ ଲୋକଟେ, ଭଲ ଲାଗ୍ସି, ଦିଲଦାର ଲୋକଟେ, ଭଲ ଲାଗ୍ସି। ତାଙ୍କର ରିଲ ଆକ୍ସନ ମଧ୍ୟ ମସ୍ତ ଲାଗ୍ସି। ତାଙ୍କର ରିଲ ଆକ୍ସନ ମାନେ ପୁରା ମସ୍ତ ଖାତରା ଲାଗ୍ସି ତାଙ୍କର ରିଲ ମାନେ। ତାରପରେ ବହୁ ଚର୍ଚ୍ଚିତ, ଆମର ପାନାଗଡ଼ା ଅଞ୍ଚଳ ଲାଗି ଗର୍ବ ଆଉ ଗୌରବ, Frank star Romeo Bishi, ତାଙ୍କର ବିଷୟରେ ଦୀପକ କିଛି କହିଦେଲେ ଭଲ କଥା। ତାଙ୍କର ବିଷୟରେ କାଣା କହିବି, ସେମାନେ ଗୋଟେ ଭଲ ଲୋକଟେ, ଭଲ ଲାଗ୍ସି ମୋତେ। ସେମାନେ ବି ତାଙ୍କର କଥାବାର୍ତ୍ତା, ସେମାନେ କ୍ରିଏଟର ହିସାବରେ କଥା ଆସେ, ସେମାନେ ବି କଣ୍ଟାକ୍ଟ ନମ୍ବର ବି ଅଛି, ଭଲ କଥା ଆସେ, ଭଲ ଲାଗ୍ସି। ଧନ୍ୟବାଦ ରାଜକୁମାର ଦାଦା। Thank you ଦା। ଆପଣଙ୍କର ବହୁମୂଲ୍ୟ ସମୟ ଆମର ପାଖେ ଯେନ୍ କିଛି ସମୟ ଆମର ପାଖେ ରହିକରି ଆମର ପଡକାଷ୍ଟ କରବାରେ ଆପଣ ସାହାଯ୍ୟ କରିଛନ୍। ଆପଣଙ୍କର ଉପସ୍ଥିତି ଯେନ୍ଟା ଆମକେ ବହୁତ ଖୁସି କରିପାରିଛେ। Thank you ସେ। ତମେ ବି ଏତେ ଦୂରରୁ ଆସିଲ, ଭୋଜପୁର ଏତେ ଦୂର 15 କିଲୋମିଟର ଆସିଲ, ମୋ ସାଙ୍ଗେ ଇଣ୍ଟରଭ୍ୟୁ ନେଲ, ବହୁତ ବହୁତ ଧନ୍ୟବାଦ ତମକୁ ବି। ଦର୍ଶକ ବନ୍ଧୁ, ଆଜି ହେଜକୁମାର ଦାଦା ଆମର ପାଖେ ତାଙ୍କର ବିଭିନ୍ନ ପ୍ରକାର କଥା ବିଷୟରେ କହିଛନ୍। ହେଜକୁମାର ଦାଦା କେ ବର୍ତ୍ତମାନ ଯେନ୍ ହିସାବରେ ଆପଣ ମାନେ ଭଲ ପାଇବା, ପ୍ୟାର, ସପୋର୍ଟ କରୁଛନ୍, ଆଗକେ ଭବିଷ୍ୟତରେ ବହୁତ ମାତ୍ରାରେ ପ୍ୟାର ସପୋର୍ଟ କରନ୍, ଯାହାଫଳରେ ତାଙ୍କର ଯେନ୍ ଅଭିଳାଷ ଇଚ୍ଛା ଅଛି ସେ ଜାଗାକେ ପହଞ୍ଚି ପାରବେ। ଆଉ ବହୁତ ମାତ୍ରାରେ ହେଜକୁମାର ଦାଦା କେ like, share, subscribe କରନ୍। Thank you.